ምን አስመራ ለመርከዙ ቴሌቪዝዮን ኤረትርያ ሰላመትነ ትብጽሐኩም። ሐይሳም ወሐይሳት ዕፍየትነ። እግለ ሰዓት እለ ለዳለ አክባር ለቀድም እግልኩም ረመዳን መሐመድ ኑር ታይባና ወቅት በኪት እትተምነ እግልኩም። አሰልፍ አርእስ አክባር እብ ግሉብ ደር። ልእኮታት አሰናይ ልተላለ ሀላ። ዒድ ሕርየት ዲብ ካርጅ እብ ነያረት ልትዐየድ። አቅሊም ግብለት እት ሕቁቅ አጀኒት ለተንከበ አምሐበሮት ገብእ። ቻይና ኩሉ ለሻርክ እቱ መርከዝ ብሑስ ሐዲስ እግል ቲደ ትዳሌ። ካድ አውሮፓ እት ቬኔዙዌላ ሐዲስ መኔዕ እግል ትቀርር። ርኢስ ቻይና እት ዕሉም ወቴክኖሎጂ ጅህድ እግል ልግባእ ልትላኬ። ሜርሐት እማራት፣ ኡርድን፣ ሊብያ እብ መናሰበት ዒድ ሕርየት ዲብ ሸዕብ ወሕኩመት ኤረትርያ ልእኮታት አሰናይ ነደው። ርኢስ እማራት ከሊፋ ቢን ዛይድ አልነህያን፣ ናይብ ርኢስ ወአሚን ዓም መጅልስ ውዘራእ ወሓክም ዱበይ መሐመድ ቢን ራሽድ አልመክቱም፣ ወሊ አልዐህድ አቡ ዙበይ ወናይብ ውቁል ቃእድ ቅዋት ድፋዕ መሐመድ ቢን ዛይድ አልነህያን፣ መልክ ኡርድን ካልኣይ ወርኢስ መጅልስ ሊብያ ካልድ ዐማር አልሙሽሪ ዲብ ልእኮቶም፣ እግል ርኢስ ኢሳያስ አፈወርቂ ዓፍየት ታመት ወእግል ኤረትርያ ወሸዕበ ሰላም ወመትቀዳም ተምነው። ለሜርሐት ዲብ ልእኮቶም እብ ተውሳክ ዕላቀት ድወሎም ምስል ኤረትርያ እግል ትጠወር ወናይ መዓወነት መርሐለት እግል ትትባጸሕ ምራዶም ክምሰልቱ ሸርሐው። ዲብ ለትፈናተ መዳይን አሜሪካ፣ ኢጣልያ ወጀርመን፣ ኖርወይ፣ አውስትራልያ ለነብሮ ኤረትርዪን፣ 24 ማዮ አምዕል እስትቅላል ዐዶም ሩእየት እብ ክድመት እበ ትብል ስቅራት እብ ሐበን ዐየደዋ። እት መዳይን ፖርትላንድ ኦሪጎን ወፎኒክስ ኦሪዞና ለገብአ መዋጥኒን ለነዘመው ዒድ ዲብ ናይ ወጠን ወሙጅተማዕ ሰዋልፍ ለቦም መትሐሳር ዲብ ውላዶም እግል ለሓልፉ ለወዱ ጅህድ ለአከደ ዐለ። ዲብ ሎስ አንጅሎስ፣ ኦረንጅ ካውንቲን ወሳን በርናንዲኖን ለህለ ኤረትርዪን ውሕደቶም ወፍቲ ወጠኖም ለለርኤ በርናምጅ ለአምዕል ክምሰል ዐየደው ምን አካን ለበጽሐተነ ሐብሬ ተአፍህም። ሙሽተርከት ዲብ ሀበው ረአይ፣ አምጽኦት ሕርየት፣ ሕሽመት ስያደት ወሐቀቆት ሩእየት ዐማር እግሎም ለትዳፍዕ ዐውል እስትሽሃድ ለሐልፋ ለሀላ ስሙድ ወመሰባል ክምሰል ለፍህም እንዴ ሐበረው፣ ዶሮም እግል ለዓቡ መዳላዮም አከደው። እሊ ክእነ ዲብ እንቱ፣ ኤረትርዪን ስካን መዳይን ሮማ፣ ካታንያ፣ ባሪ፣ ጆኖዋ፣ ትሮሞ ወቶሪኖ ለአምዕል እብ ነያረት ዐየደዋ። ሰፊር ኤረትርያ ዲብ ጀምሁርየት ኢጣልያ አሰይድ ፍስሐጽዮን ጴጥሮስ ዲብ አስመዐ ከሊመት፣ እግል አምጽኦት ሕርየት ለትሐለፈ መሐለኪት ወለትዳፈዐ ዐውል ቃሊ ዲማ ክምሰል ልትዘከር እንዴ ሐበረ፣ አማነት ሸሃዳ እብ ሽቅል ስቡል ለአትመሞት ዋጅብ ወጠን ክምሰልቱመ ሸርሐ። ዲብ መዳይን ጀርመን ላተን ቢለፊልድ፣ ፓዶባም፣ በርሊን፣ ካስል፣ ቬትራው፣ ሙንሸን ግላድቡክ ወኡልም ለነብሮ መዋጥኒን እብ ጀህቶም ፍቲ ወጠን ወወጠንየት ዲብ አጅያል እግል ልሕለፍ እበ ሰዴ በርናምጅ ክምሰል ዐየደዋ ተአመረ። ዲብ ገብአት ዐየድ ለሐድረው መዋጥኒን አጀኒቶም ሰዋልፍ ሙጅተማዖም እቡ እግል ልዕበው ክምሰል ከድመ እንዴ ሐበረው፣ ለመናሰበት ምን ዒድ ወጠን ወኬን እሊ ሀደፍ እሊ እግል ልትባጸሕ ዶር ክምሰል ባመ ሸርሐው። ጃልየት ኤረትርዪን ስካን ምግብ ኖርወይ ወአድዋረ ህዬ ለትፈናተ ናይ ዐያድ ወፈን በርናምጃት እንዴ አዳለው ለአምዕል ሕበር ዐየደዋ። ሲድኒ አውስትራልያ ለነብሮ መዋጥኒን ለወደው ሕድ ለሸብህ ዒድ እብ ትልህያ ዓዳት ወአቅሎት አምዕል ለሸርሕ በርናምጅ ክምሰል ዐየደዋ ምን አካን ለበጽሐተነ ሐብሬ እብ ድግማን ተፍህም። ዲብ አቅሊም ግብለት ዲብ አድመኖት ደሐን ወሕቁቅ አጀኒት ለረከዘ ፖሊስ ዕቅበት ቃኑን ወልጃን ሕቁቅ አጀኒት ሙዲርያት መንደፈራ ወድባራዋ ለሸረከው እቱ ልቃህ እት ተራምኒ ገብአ። ዲበ ልቃህ ዲብ ክልኤ ለሙዲርየት ናይላ ሰርገላ በርናምጅ ተቅሪር ልትቀደም እት ሀለ፣ ዲብ ሽቅል ለዐለ መካስብ ወድዕፍ ትቀየመ። ውዛረት ዐመል ወረዓየት እጅትማዕየት መስኡል ውሕደት አጀኒት አሰይድ ሙሴ ሐዲሽ፣ ደሐን አጀኒት እግል ትትሐፈዝ ቀደም እለ እብ ደረጀት መአሰሳት ሕኩመት ወበንበን ለገብእ ወራታት ክምሰል ልትሐዜ ፍገሪት እግል ትትረከብ ምኑ ሰበት ኢቀድረ፣ እትሊ ወክድ እሊ እብ መዓወነት ክለን ለከሰሰን ጀሃት እብ ዓመት ውዛረት ዐመል ወረዓየት እጅትማዕየት ህዬ ወውዛረት ዓፍየት ወመሕበር ወጠን አዋልድ አንሳት ኤረትርያ ፍንቲት በርናምጃት እንዴ ፈግረ ልሸቀ እቡ ክምሰል ሀላመ አብርሀ። መስኡል ፈሬዕ ውዛረት ዐመል ወረዓየት እጅትማዕየት አቅሊም ግብለት አሰይድ ሀይለ ገብረሚካኤል እብ ጀህቱ፣ ዲብ አቅሊም ሱሳት ለህለ ልጃን ሕፍዘት ሕቁቅ ጀኒት ዲብ ደገጊት እግል ሸዐብ ዲብ መዳርስ እግል ደረሰ ፈዛዐት ለለዐበ መሓደራት እንደ ነዘመያ ለልትሐመድ ዶር ቃድመ ክምሰል ሀለ ሐበረ። ሙሽተርከት ዲብ ሀበው ረአይ ለገብእ አትፋዝዖት ለለአደምዕ እግል ልግበእ ወፍገሪቱ ወተእሲሩ እግል ልትቀየም ትፋነው። ማሕበር ሙደርሲን ፈርዕ አቅሊም ዐንሰበ መቅደረት ምህነት አንፋሩ እግል ተዕቤ ለአማመ ተእሂል ዲብ ዮም 26 ማዮ እት መዲነት ከረን ሀባ። ለመስኡሊን ውሕዳት መካትብ ወውዛረት ተዕሊም፣ ምዴርያት ሙደራ መዳርስ ለአሸረከው እቱ ተእሂል ዲብ ሜርሒት አግቡይ አትመቃርሖት ወአክላቅያት ምህነት ለረከዘ ዐለ። ለተእሂል ለሀባ ዲብ ፈርዕ ውዛረት ተዕሊም አቅሊም ዐንሰበ መስኡል ውሕደት ካልአይት ደረጀት መምህር ተክለሰንበት ዘርአይ፣ መቅደረት ሙደርሲን ጠወሮት ዲብ ዐመልየት ተድሪስ ወድረሶት ለሳድፍ ተሐድያት እንደ ተዐደው፣ ብቅዓም ወመጃግረት ድራሰ እግል ለአፍሩ አሳሲ ሰበት ቱ ለተእሂል ክምሰል ትነዘመ ሸርሐ። ርኢስ ፈርዕ ማሕበር መደርሲን አቅሊም ዐንሰበ መምህር ክብሮም ገብረዝጊ ዲብ አስመዐ ከሊመት፣ ሙደርስ ሜርሓይ ሙጅተማዕ ወቤንያይ አጅያል ሙስተቅበል ሰበት ቱ፣ ምን ወክድ እት ወክድ መቅደረቱ ለአወቅል ተእሂል ሰበት ለትሐዝዩ ጅህድ ገብእ ክምሰል ሀላመ ሸርሐ። ዲበ ናይ ሐቲ አምዕል ተእሂል አዳለዮት ስታት ሽቅል፣ አደቀቦት ወራቀቦት ሽቅል እተ ክምሰልሁመ ተእሲርከ ዲብ ድዋርከ ዐበዮት እብ ዐመል ተድሪስ ወድረሶት ለለአደምዕ ዶር ሰበት ቡ፣ እብሊ ህዬ መትሐሳር እግል ልትሀየብ ክምሰል ወጅብ አብርሀ። ማሕበር ሙደርሲን ኤረትርያ ዲብ ሐልፈት ወርሐት የናይር ወፌብራይር እግል ሙደርሲን ወሙደራ መዳርስ ዲብ መብዳእ ወደስቱር ማሕበር ለረከዘ ክልኦት ተእሂል ክምሰል ሀበ ልትአመር። ዕያደት ጋሕቴላይ እበ ተህይቡ ለህሌት ከደማት ወለትወድዩ አትፋዝዖት ዲብ ዳፍዖት ሕማማት ዐደዮ ለልትሐመድ ዶር ትቀድም ክምሰል ህሌት ተሐበረ። መስኡል ዕያደት ነርስ ዑቅባ እንድርያስ ተስፋሚካኤል እግል ኤሪና ተሀበ ሐብሬ፣ ሕማም ጥጋዕ ምስል ናይ ሰነት 2017 ዲብ ልትርኤ እብ 95 ምእታይት ምን ናቅሳ ተአምርታ ለርኩብ ለህለ ፈሀም ክምሰልቱ እንደ ሸርሐ፣ እግል ዝያድ ፍገሪት ለጅህድ እግል ለተላለ ክምሰልቱም አብርሀ። ለዕያደት ከደማት ውላደት፣ ፈርማሽየት፣ አወላይ ራድኢት፣ ፈሐስ፣ መታብዐት ዐቦት አጀኒት፣ መታብዐት ዐመሲ ወፍዲት ጀኒት ክምሰል ተህይብ እንደ ሐበረ ህዬ፣ እግል ዝያድ ከደማት ከሌብ ዐመሲ ለጸንሐት መርከዝ እግል ልዳሌ እግላ ትፋና። ዕያደት ጋሕቴላይ ምን እዳረት ደዋይሕ ሸባሕ ዐድ ሹመ ወምን ደንጎሎ ተሓት ወማይ ውዑይ እግል ለመጽኦ ሐማይም ክድመት ክምሰል ተህይብ እንደ ሐበረ ነርስ ዑቅባ እንድርያስ፣ ለሀላ ከደማት አምቡላንስ አው ለሀላ እግለ ከደማት አምቡላንስ ሐማይም ዲብ እስብዳልየት መርከዝየት ግንዳዕ እግል ሕለፎ ክምሰል ሰድዮም አፍሀመ። ዲባ ናይ ሰልፍ አርበዕ ወርሐት ናይለ ሰነት ዝያድ 80 እማት ዲብ ዕያደት ክምሰል ፈረጃየመ ህዬ ወሳይቀ ለአፍህም። ዲብ አቅሊም ምግብ ተእሂል ምህነት ነስኦ ለጸንሐው 56 አንሳት ሻባት ለብቶም 98 ሻብ ዲብ ዮም 26 ማዮ ዲብ መርከዝ ተእሂል ሸባባት ዐዲ ጓዕዳድ ደሐረው። ለምን ክልኦት እስክ አርበዕ ወርሕ ለነስአ ተእሂል ተስዊር፣ ተዋብ ንህብ ወደወሪ፣ መዲድ ክጡጥ ከህረበት፣ አላት ጣቀት ጸሓይ፣ ኮምፒውተር ኤዲቲንግ ወግራፊክስ እተ ክምሰልሁመ ጀላል ጭገር ወድራማ ለከምክም ተእሂል ነስአው። ዲብ ዐደት እት መክተብ ማሕበር ወጠን ሸባባት ወደረሰ ኤረትርያ መስኡል መሻሬዕ ሻብ ዑስማን ኑር ዲብ አስመዐያ ከሊመት፣ ለደርሰው እብ ልጃን እዳራት ምዴርያት ለሜመው ክምሰልቶም እንደ ሐበረ፣ እግል ሽቅል በክት ለትፈትሕ ምህነት ክምሰል ነስአው ወርብሕ ለኢልትዳፈዕ እተ ሰልፈት እግል ትትሀየቦም ክምሰልቱም ሐበረ። ርኢስ ማሕበር ወጠን ሸባባት ወደረሰ ኤረትርያ ሰይድ ሳልሕ አሕመዲን ዲብ አስመዐያ ከሊመት፣ ለደርሰው ሸባባት ወሻባት እብ ዐውቴ ምን አትመመው አሰናይክ መሐቆለ ቤለ፣ እበ ምህነት መናብረቶም እግል ለአጥፍሖ ወዲብ በርናምጃት ዐማር ወጠኖም ዶሮም እግል ልቀድሞ ሰእየቱ ሸርሐ። ለደርሰው እብ ጀህቶም ለእሉ ከስበው ምህናት እብ ሽቅል እግል ልጠውሩ ወመቅደረቶም እግል ለአደቅቦ ክምሰል ከድሞ አፍሀመው። ዲብ አቅሊም ምግብ ምን ሰነት 2015 ሐድ 800 ሻብ ለትፈናተ ምህናት እንደ ነስአው ዲብ ሽቅል ፍሩራም ክምሰል ህለው ወሳይቅ ለመሕበር ለአፍህም። ሐይሳም ወሐይሳት ኤፈትና እስክ ለትቀደመ አክባር ቀበት ዐድ ቱ፣ ሐቆ ለመትዐደይት እብ አክባር ካርጅ ንምጻእኩም ቱ፣ ምስልነ ጽንሑ። ነርሕብ ብኩም እብ ድግማን። ቻይና ዲባ ትወዲ ለህሌት በነ መርከዝ ብሑስ ፍዳህ ክለን አንፋር ድወል መነዘመት መጅልስ ቅራን እግል ልትዓወና ክሱት ክምሰል ትወድዩ ዲብ ዮም 28 ማዮ ተአመረት። ሰፊር ቻይና ሳብት ዲብ መነዘመት መጅልስ ቅራን ሺ ጃንግ ጁንግ እት መዲነት ቪያና አውስትራልያ ዲባ ገብአ ወካይል ድወል ወእድንያይ መነዘማት ዲባ ሐድረው እተ ዐደት ዐለኖት ለመሽሮዕ እለ ሐብረ ለሀባ። ለናይ መዓወነት አርድየት መቅደረት ተህሌ እግለን ወኢተህሌ እግለ ለገብአት ደውለት እግለን ክሱት ክምሰልቱ እንደ ሐበረ ለናይ ቻይና ዲፕሎማሲ እድንያይ መነዘመት ወናይ ብሕተ መአሰሳት መራክዝ ብሑስ እግል ልትሓበረቱ ክምሰልተን ማህያ ፈማ። እሊ ሰነት 2022 እንደ ተመ ሽቅሉ እግል ለአንብት ለልትሰኤ መርከዝ ብሑስ ፍዳ ቻይና አንፋር ድወል መነዘመት መጅልስ ቅራን እግለን ልትከሰት ለሀላ እግል ሰልፍ ኢነት ክምሰልቱ ወእብ ለትፈናተ ድወል ከብቴ ወመትዐጃብ ክምሰል ረክባመ ተአመረ። ሙዲር መክተብ ቀድየት ፍዳ መነዘመት መጅልስ ቅራን ዲብ ሀበዩ ሸሬሕ፣ ቻይና ለመርከዝ ዲበ መጃል ሻቅያ ለኢጸንሐ ድወል እንዴ ኢተርፈ በከቲበተ ዲብ ዐቦት ብሑስ ዶር ሰኒ ክምሰል ቡመ ሸርሐ። ቻይና መክተብ ቀድየት ፍዳ መነዘመት መጅልስ ቅራን አንፋር ድወል መነዘመት ዲብ ብሑስ ፍዳ እግል ልትሓበራ መንገት እግል ትትከሰት እግለን እት ሰነት 2016 ናይ መፋሀመት መዝከረት ፍሩማት ክምሰል ዐለ ልትአመር። አንፋር እትሓድ አውሮፓ ዲብ ቬኔዙዌላ መነ ሐዲስ እግል ልቀርራ ክምሰል አተፈቀየ ልሸረሕ ሀላ። ውዛረት ካርጅየት ናይለ ድወል ዲብ ዮም 28 ማዮ ዲብ መዲነት ብራስልስ ዲበ ወደየሁ ልቃእ እት ውፋቅ በጽሐያ። እትሓድ አውሮፓ እሊ መነ ሐዲስ እሊ እግል ልቀረር ክምሰልቱ ለሐብር ለሀላ፣ ሕኩመት ቬኔዙዌላ ዲብሊ ወርሕ ለወደየቱ ወርኢስ ኒኮላስ ማዱሮ ለተዐወተቱ ሕርያን ረአሰት ምን ቃኑን በረ ክምሰልቱ ሐቆለ አትዐገበቱ። ለስታት ለመጽእ ወርሕ ዩንዮ ዲብ ፍዕል ክምሰል ልውዕል ሀይአት ለእትሓድ ለሐብሮ ሀለው። ርኢስ ቻይና ሺ ጂንፒንግ ዐዱ እግል ዐቦት ዕሉም ወቴክኖሎጂ ሰብ መቅደረት ለመጃል እግል ልክደሞ ትላከ። ርኢስ ፒንግ እላ ሊካ ለቀደመ ዲብ ዮም 28 ማዮ ለሰብ መቅደረት እግሎም እተ ሀበዩ ሸሬሕ ቱ። ለመጃል እግል ልጠወር ሜዛንየት ብዝሕት እግል ትፍገር እግሉ ክምሰልቱ እንደ ሐበረ ለርኢስ፣ ቻይና እትሊ መጃል እሊ ዲበ መጽእ ወቅት ቅሩብ ሄራር ሰኒ እግል ትሰጅል እቱ ሰእየት ክምሰል ቡመ ህዬ ሸርሐ። ቻይና ዲብ ናይ እቅትሳድ ብሑስ ዐስከርየት ወምስሉ ለገይስ መጃላት ሰኒ ትገይስ ክምሰል ህሌት ተቃሪር ምን ድዋር ለአፍህሞ። ናይ ደንጎበ ከበር በንግላዲሽ። ዴሽ በንግላዲሽ እትሊ ወርሕ እሊ ድድ ምጅርሚን መከደራት እበ ወደዩ ዐመልያት ትስዕ ምጅርሚን ክምሰል ቀትለ ሐበረ። እበ ዲብ ብዙሕ ድዋራት ገብእ ለህለ ዐመልያት ዝያድ 70,000 ብዕዳም ክምሰል ጸበጠዎም ህይ ልሸረሕ ሀለ። ሕኩመት ዲብ ዐደዮት መከደራት ወፈረት አምን ጋብአም ክምሰል ዐለውተ ተሐብር ለጸንሐት። ከሓይሳም ወሓይሳት ቴሌቪዝዮን ኤረትርያ ለግለ ሰዓት እለ ለተሓላለፈ እግልኩም አክባር እትለ ተማም ሀለ። ምስለ እትለ በርናምጃትና ወቅት በኪት ተምነ እግልኩም።